ܕܪܣܐ ܕܐܕܝܘܡ ܝܘܡܐ ܕܐܪܒܥܒܫܒܐ ܩܐ ܗܠ ܝܘܡܐ ܕܥܪܘܒܬܐ، 25 ܒ11 2020، ܡܠܦܬܐ ܕܠܫܢܐ ܕܝܡܐ. ܐܪܒܥܐ، ܩܐܝܢ ܘܗܒܝܠ. ܐܕܡ ܘܚܘܐ ܐܝܬ ܗܘܐ ܠܗܘܢ ܬܪܝ ܒܢܘܢ̈ܐ، ܩܐܝܢ ܘܗܒܝܠ. ܗܒܝܠ ܗܘܐ ܠܗ ܪܥܝܐ ܘܩܐܝܢ ܦܠܚܐ ܕܐܪܥܐ. ܘܡܘܬܝܐ ܠܗ ܩܐܝܢ ܚܕܟܐ ܡܢ ܚܨܝܠܐ ܕܚܩܠܐ ܐܝܟ ܩܘܪܒܢܐ ܕܛܥܢܬܐ ܕܡܢܬܐ ܠܐܠܗܐ. ܡܢܬܐ ܠܐܠܗܐ. ܘܗܒܝܠ ܡܘܩܪܒ ܠܗ ܗܘ ܒܘܫ ܨܦܝܝ ܕܥܪ̈ܒܗ، ܘܐܠܗܐ ܗܘܐ ܠܗ ܪܙܝ ܒܩܘܪܒܢܐ ܕܗܒܝܠ، ܘܠܐ ܓܘܫܩ ܠܗ ܒܪܙܝܘܬܐ ܠܩܘܪܒܢܐ ܕܩܐܝܢ. ܗܠ ܐܟܐ ܕܪܣܝܟܘܢ ܕܐܕܝܘܡ ܐܪܒܥܒܫܒܐ ܝܢ ܒܟܬܒܐ ܝܠܗ ܩܐ ܗܠ ܝܘܡܐ ܕܥܪܘܒܬܐ ܥܨܪܬܐ ܗܠ ܣܥܬ 9. ܣܒܒ ܐܢܐ ܝܘܡܐ ܠܝܬ ܠܝ ܡܕܪܣܐ، ܗܘܝܬܘܢ ܒܣܝܡ̈ܐ ܪܒܐ.